ฝันค่ะ หนูฝันว่ามีคนเยอะมากมาตรงนี้ แล้วก็มาดูใครก็ไม่รู้ค่ะ แต่เป็นผู้หญิงนะคะ ยืนตรงนี้แหละค่ะ แต่งตัวสวยมาก แต่งตัวสวยยืนอยู่ตรงนี้ ใช่ค่ะ ເກີດເລື່ອງຂົນຫົວລຸກຕັ້ງແຕ່ຂານ້ອງທິດາລາວກ້າວເຂົ້າວັດທີ່ມີທາດກະດູກແມ່ຮັນນີຢູ່ທີ່ນັ້ນ. ນ້ອງເຄີຍຝັນກ່ອນໜ້ານີ້ສອງຄັ້ງຕັ້ງແຕ່ຢູ່ ສປປ ລາວ ວ່າເຫັນຜູ້ຍິງໃສ່ຊຸດແດງຫົ່ມສະໄບ ຢືນແນມມາທາງກາງເດີ່ນ ແລ້ວມີຄົນຫຼາຍຄົນຢືນພະນົມມືໃຫ້. ບ່າວພູ ສີວິໄລ ຂົນໜາວແຕກພາບພາບ ຫຼັງຈາກທີ່ໄປເຫັນໝ່ອງສານແມ່ຮັນນີໃສ່ຊຸດສີແດງຫົ່ມສະໄບ ຕົງກັບຄວາມຝັນນ້ອງທິດາລາວອີ່ຫຼີ. ທັກທາຍສະບາຍດີ FC ທຸກໆທ່ານ ມາພົບມາພໍ້ກັນເຊົ້ານີ້ ຍັງຕິດຕາມເລື່ອງຂົນຫົວລຸກ ມັນເປັນເລື່ອງບັງເອີນເກີນໄປບໍ່? ເດັກນ້ອຍອາຍຸ 12 ປີ ຢູ່ຄົນລະປະເທດ ມີແມ່ນ້ຳຂອງຂວາງກັ້ນ ທ່ານຜູ້ຊົມ FC ແຟນຄລັບ ມັນບັງເອີນອີ່ຫຼີບໍ່ ຈຶ່ງໄດ້ຝັນແນວນັ້ນ? ໃນມື້ທີ່ບ່າວພູ ສີວິໄລເນາະ ຄວາມຈິງແລ້ວນະ ໄປຂໍບົນຂໍບະໄວ້ຢູ່ທີ່ສານແມ່ຮັນນີ ຈັງຫວັດສີສະເກດເນາະ ຄວາມຈິງແລ້ວໄປຂໍບົນບານສານກ່າວຢູ່ຫັ້ນ ເພງທະລຸ 1 ລ້ານວິວ ກໍໜ້າຈະໄປແກ້ບົນແກ້ບະຢູ່ທີ່ສານແມ່ຮັນນີ ຈັງຫວັດສີສະເກດກໍໄດ້ ແຕ່ບ່າວພູ ສີວິໄລ ລາວກໍບອກວ່າລາວກໍບໍ່ເຂົ້າໃຈຄືກັນ ຢູ່ບໍ່ຢູ່ລະອອກຮ້ອນອອກຮົນ ຈິດໃຈຫັ້ນແລ້ວແມ່ນຢາກພານ້ອງມາໝ່ອງເກີດບ້ານເກີດເມືອງນອນຂອງແມ່ຮັນນີພີ້ ວ່າຊັ້ນ ເພິ່ນນະ ຢູ່ບໍ່ຢູ່ກະຢາກພາມາ ທັງໆທີ່ບ່າວພູແມ່ເຜິ້ງກໍບໍ່ເຄີຍມາບ້ານເກີດຂອງແມ່ຮັນນີຈັກເທື່ອ ຢູ່ບໍ່ຢູ່ລະມີແນວດົນຈິດດົນໃຈ ໃຫ້ຢາກພານ້ອງທິດາລາວມາໄຫວ້ແມ່ຮັນນີຢູ່ທີ່ວັດບ້ານເກີດເບິ່ງແໝ ທ່ານຜູ້ຊົມ ໝ່ອງທີ່ມີເຖົ້າກະດູກແມ່ຮັນນີຢູ່ອີ່ຫຼີ. ກ້າວຂາເຂົ້າມາ ນ້ອງທິດາລາວກະຍ່າງໄປດຸ້ມໆໆກ່ອນ ຢູ່ບໍ່ຢູ່ລະແລ່ນມາເອີ້ນພໍ່ພູ ບອກວ່າເຄີຍມາບ່ອນນີ້ແລ້ວ. ເອົ້າ ພໍ່ພູແມ່ເຜິ້ງກະງົງ ໄດ້ມາໄດ້ຈັ່ງໃດ? ເຈົ້າຫາກະຂ້າມມາຢູ່ຝັ່ງໄທຄັ້ງແລກນີ້ນະ ຊິມາໄດ້ຈັ່ງໃດ? ມາໃນຝັນ ບໍ່ໄດ້ຝັນຄັ້ງດຽວ ຝັນສອງຄັ້ງ ເຫັນຕົ້ນໄມ້ຕົ້ນນີ້ ເຫັນເດີ່ນລານໂຕນີ້ ເຫັນຕຶກໂຕນີ້ ມີຜູ້ຍິງໃສ່ຊຸດແດງຢືນຢູ່ເທິງຕຶກ ບ່ອນມີລະບຽງ ມີລູກຕິ່ງຂັ້ນ ຫັນໜ້າມາຫາ ເຫັນຄົນຈຳນວນໝູ່ມາກ ຢືນພະນົມມື ຂົນຫົວລຸກນີ້ນະ ຂົນໜາວລຸກນີ້ນະ ຂົນໜາວແຕກເລີຍເຮີ້ຍ. ລາຍລະອຽດໃຫ້ທຸກຄົນໄປເບິ່ງຄລິບນີ້ຈາກນ້ອງທິດາລາວຊະໄປ ເບິ່ງຄລິບນີ້ສາກ່ອນ ແລ້ວຈຶ່ງມາພໍ້ກັນໃນຊ່ວງຕໍ່ໄປ. ຂົນໜາວແຕກ ໄປລອງເບິ່ງເລີຍ. ฝันค่ะ หนูฝันว่ามีคนเยอะมากมาตรงนี้ แล้วก็มาดูใครก็ไม่รู้ค่ะ แต่เป็นผู้หญิงนะคะ ยืนตรงนี้แหละค่ะ แต่งตัวสวยมาก แต่งตัวสวยยืนอยู่ตรงนี้ ใช่ค่ะ ໂອ້ຍ ສະແດງວ່າ ທັງໆທີ່ໄມ່ເຄີຍມາເລີຍ หนูไม่เคยมา แล้วหนูฝันเห็นก่อนเหรอ ใช่ค่ะ หนูฝันเห็นก่อนตอนที่อยู่บ้านเลยค่ะ อ๋อ ฝันตั้งแต่อยู่ลาว ใช่ค่ะ ຝັນຕັ້ງແຕ່ຢູ່ລາວພຸ້ນນະ ສອງຮອບພຸ້ນນະຄະ ໂອ້ຍ ມາສ້າງບາແທ້ເນາະ ບາດນີ້ ຂ້ອຍຂົນບັກໜາວລຸກເລີຍ ຄົນເຍອະມາກຄ່ະ ຕົງນີ້ ອໍ ເໝືອນກັບໃນຝັນເລີຍຄ່ະ ແລ້ວໜູຢູ່ຕົງໄຫນຕອນໃນຝັນ? หนูยืนอยู่ตรงนี้เลยค่ะ ໂອ້ ນີ້ວັດຂອງແມ່ຮັນນີ ສີອີສານຄັບ ແລ້ວກໍຄົນພະນົມມືເກືອບທຸກຄົນເລີຍຄ່ະ ອໍ ວັດທີ່ເອົາອັດຖິທາດແມ່ຮັນນີ ສີອີສານມາເກັບໄວ້ໝ່ອງນີ້ຄັບ ໝ່ອງທີ່ເນາະ ມາໄຫວ້ ລັກສະນະຜູ້ຍິງຈະເປັນແບບຫົ່ມສະໄບຄ່ະ ອໍ ຈຳໄດ້ແຄ່ວ່າຊຸດສີແດງຄ່ະ ຊຸດສີແດງ ໃຊ່ຄ່ະ ໂອ້ຍ ຊຸດນັ້ນນະ ແມ່ຮັນນີລາວມັກໃສ່ພຽງສີແດງ ป๊าด ຂະໜາດຍັງໄມ່ເຄີຍມາເລີຍ ສະແດງວ່າມາແລ້ວ ໃນຝັນເຫັນແລ້ວ ເຫັນແລ້ວຄ່ະ ໂອ້ ນີ້ນະຄະ ອັນນີ້ຕົງຕາມໃນຝັນເລີຍຄ່ະ ເປະແບບນີ້ເລີຍ ແບບນີ້ເລີຍບໍ? ໃຊ່ຄ່ະ ອໍ ແບບນີ້ເລີຍຄ່ະ ໂອ້ຍ ເຈົ້າເຮັດໃຫ້ຂ້ອຍຢ້ານເດ້ ອັນນີ້ຕົງຕາມໃນຝັນເລີຍນະຄະເນີ້ຍ ໄມ່ໄດ້ໂກຫົກນະ ໄມ່ຂີ້ຕົວະນະ ໄມ່ຂີ້ຕົວະຄ່ະ ແລ້ວກໍອັນນີ້ຄ່ະ ຕົງຕາມໃນຝັນເລີຍ ໂອ້ຍ ເຈົ້າຄືຊິມາກ່ອນຂ້ອຍແທ້ ຂ້ອຍບໍ່ທັນເຄີຍມາຢູ່ ຄັ້ງແລກໃນຊີວິດຂ້ອຍເລີຍນີ້ ທີ່ຂ້ອຍມາ. ສອງຮອບເລີຍນະຄະ ຝັນ. ຝັນສອງຮອບເລີຍ? ໃຊ່ຄ່ະ. ໂອ້ ເຫັນຜູ້ຍິງຊຸດສີແດງຫົ່ມສະໄບ. ໃຊ່ຄ່ະ. ແຕ່ວ່າຢືນຢູ່ຕົງໂນ້ນ. ໃຊ່ຄ່ະ. ແຕ່ຜູ້ຍິງນະຢືນຢູ່ບົນໂນ້ນ. ໃຊ່ຄ່ະ. ແລ້ວຄົນກໍມາເຍອະມາກ. ເຍອະມາກຄ່ະ. ລາວມັກໃສ່ມີສີແດງກັບສີຂຽວ ລາວມັກໃສ່. ໂອ້ ອາດຊິແມ່ນອີ່ຫຼີກໍໄດ້ຄັບພີ່ນ້ອງຄັບ ແຕ່ວ່າເຮົາກໍບໍ່ຕ້ອງເຊື່ອດອກຄັບ ໄມ່ຕ້ອງເຊື່ອ ກໍຟັງເອົາຄັບ ຟັງດູ ຟັງໄວ້ຄັບ ນ້ອງທິດາລາວ. ແຕ່ວ່າກໍເປັນເລື່ອງແປກຄັບ ທີ່ເຮົາຈູ່ໆກໍຄິດຈະພານ້ອງມາໄຫວ້ ກໍເປັນເລື່ອງທີ່ແປກ ທີ່ຢູ່ຊື່ໆນີ້ລະຄັບ ກໍຄິດຢາກພານ້ອງມາໄຫວ້. ລັກສະນະນີ້ເລີຍນະຄະ ມາຂໍພອນ. ມີແບບນີ້ເລີຍຄ່ະ. ຮະ? ແບບຕອນນີ້ເລີຍຄ່ະ ມີແບບນີ້ເລີຍຄ່ະ. ມີແບບນີ້ເລີຍ? ໃຊ່ຄ່ະ. ນີ້ ແບບນີ້ເລີຍຄ່ະ. ເປັນຈັ່ງຊີ້ເລີຍຕິ? ເປັນແບບນີ້ເລີຍຄ່ະ. ອໍ ລັກສະນະຕ່າງໆເປັນແບບນີ້. ຜູ້ຍິງຫົ່ມສະໄບຈະຢືນຍິ້ມຄ່ະ ຢືນຍິ້ມກໍທຳທ່າຢ່າງນີ້ຄ່ະ. ນີ້ແຫຼະຄ່ະ. ອໍ ຄົນຄີງລຸກ. ຄົນຄີງລຸກ. ໄປ ໄປໄຫວ້ ນີ້ໝ່ອງແມ່ຮັນນີ້ຢູ່ ໂຕຮູ້ບໍ່ວ່າເນີ້ຍຄືໝ່ອງເກັບອັດຖິທາດຂອງແມ່ຮັນນີ້ ຄືຢູ່ໝ່ອງນີ້. ຕອນທີ່ໜູຝັນໜູໄມ່ຮູ້ອະໄລເລີຍນະຄະ. ໜູໄມ່ຮູ້ເລີຍຄ່ະວ່າແມ່ຮັນນີ້ຢູ່ຕົງນີ້ຄ່ະ. ຕັ້ງແຕ່ເກີດໂຕກໍຍັງເກີດບໍ່ທັນ ໂຕຊິມາຮູ້ໄດ້ຈັ່ງໃດ? ຂະໜາດພໍ່ຍັງໄມ່ຮູ້ເລີຍ ນີ້ຄັ້ງແລກໃນຊີວິດພໍ່ເໝືອນກັນນະ ທີ່ພໍ່ໄດ້ເຄີຍມາ. ໜູເຄີຍມາສາມເທື່ອແລ້ວຄ່ະ ນີ້ເປັນຄັ້ງທີສາມແລ້ວນະຄະ. ມາໃນຝັນບໍ່ສອງ? ມາໃນຝັນ. ໃຊ່ຄ່ະ ມາໃນຝັນສອງ. ອໍ ມາ ໄປເບິ່ງ. ຝັນແຕ່ຢູ່ລາວພຸ້ນເດ້ ບໍ່ໄດ້ທຳມະດາເດ້. ຝັນແຕ່ຢູ່ລາວ. ອໍ ຍ່າງມາກໍແລ່ນກັບຄືນໄປຫາຜູ້ ກຳລັງ ຜູ້ວ່າຜູ້ກຳລັງຕັ້ງກ້ອງວ່າຊິນຳມາຖ່າຍ ວ່າຊິນຳມາຖ່າຍ ເພິ່ນຊິຍ່າງໄປໃສແດ່ເນາະ ຢ້ານນົກຍູງເຕະເພິ່ນ. ນ້ຳຕານບົນຂອບຕຽງ. ເປັນຈັ່ງໃດ? ທຸກຄົນໄດ້ຟັງ ທຸກຄົນໄດ້ເບິ່ງ ແລ້ວຮູ້ສຶກເປັນແນວໃດທຸກຄົນ? ຄືຂ້ອຍຂົນໜາວແຕກ ຂົນໜາວລຸກອີ່ຫຼີເດ້. ຄັນຖ້າກໍລະນີວ່າຂ້ອຍຕັ້ງເວົ້າເອງ ຂໍໃຫ້ມີແນວເປັນໄປ. ຫວ່າງກີ້ນີ້ຂົນລຸກ ແຂນນີ້ລຸກເລີຍນະ ຊາຄືວ່າມັນໜາວ ຊາເປັນດຸມຂຶ້ນເລີຍນະ. ແລ້ວສິ່ງທີ່ມັນມະຫັດສະຈັນຄືຫຍັງຮູ້ບໍ່? ທີແລກບ່າວພູສີວິໄລກໍບໍ່ເຊື່ອດອກ. ບ່າວພູສີວິໄລກໍວ່າ ມັນເປັນເລື່ອງບັງເອີນບໍ່? ມາຄິດໃສ່ ມັນມາຕຳໃສ່ກັບຈິດໃຈຂອງຕົວເອງ ຢູ່ບໍ່ຢູ່ຢາກພານ້ອງມາ ທັງໆທີ່ນ້ອງບໍ່ເຄີຍເລົ່າໃຫ້ຟັງວ່ານ້ອງຝັນ ເພາະນ້ອງກໍບໍ່ຮູ້ວ່າມັນຊິໄດ້ມາສະຖານທີ່ຕົງກັບຄວາມຝັນຂອງຕົນເອງ. ຫຼັງຈາກທີ່ມາຮອດປຶບແລ້ວ ນ້ອງເລົ່າໃຫ້ຟັງວ່າ ຜູ້ຍິງຢືນຢູ່ນີ້ ເຄີຍມາສອງເທື່ອແລ້ວ ເຄີຍຝັນສອງເທື່ອແລ້ວ ບ່າວພູສີວິໄລຈຶ່ງມາຕຳໃສ່ ຄິດຕຳໃນໃຈຕົວເອງວ່າ ເປັນຫຍັງຢູ່ບໍ່ຢູ່ຂ້ອຍຢາກພາລູກມາ ມັນບັງເອີນເກີນໄປບໍ່? ຊ້ຳບໍ່ໜຳນະ ຍ່າງໂຄ້ງຈາກຕຶກໂຕນີ້ໄປດ້ານຫຼັງ ໄປເຫັນສານແມ່ຮັນນີ້ ເປັນຜູ້ຍິງໃສ່ຊຸດສີແດງ ແມ່ຮັນນີ້ໃສ່ຊຸດສີແດງ ຕົງກັບຄວາມຝັນຂອງນ້ອງເປະ ເປະ ເປະ ເປະ. ຄັນວ່ານ້ອງບໍ່ຝັນແທ້ໆ ມັນບໍ່ສາມາດເລົ່າເປັນຊັອດໆແນວນີ້ອອກມາເດັດຂາດ. ທ່ານຜູ້ຊົມ FC ແຟນຄລັບ ອັນນີ້ຄືຄວາມເຊື່ອສ່ວນບຸກຄົນນະ. ຂ້ອຍເຫັນຄລິບແລ້ວຂ້ອຍມີພຽງແຕ່ນຳສະເໜີ ບໍ່ຢາກໃຫ້ພວກເຈົ້າເຊື່ອ. ໃຜບໍ່ເຈີ ຄົນນັ້ນຈະບໍ່ເຊື່ອ. ຖາມວ່າເລື່ອງລາວແບບນີ້ເຄີຍເກີດຂຶ້ນກັບຫຼາຍຄົນບໍ່? ເຄີຍເກີດຂຶ້ນກັບຫຼາຍຄົນ. ເອົ້າ ທ່ານຜູ້ຊົມ FC ແຟນຄລັບ ເຈບອລາວກໍນຳສະເໜີເລື່ອງລາວກ່ຽວກັບຂົນຫົວລຸກ ກ່ຽວກັບນ້ອງທິດາລາວເອົາໄວ້ພຽງສ່ຳນີ້. ຝາກທຸກຄົນກົດໄລ ກົດແຊ ກົດຕິດຕາມໃຫ້ແດ່ ເພື່ອຈະບໍ່ພາດໃນຄລິບຕໍ່ໄປ. ແລ້ວໃຜມີຄຳຕຳໜິຕິຊົມ ຄຳຄິດຄຳເຫັນແນວໃດຕໍ່ເຫດການນີ້ ກໍສາມາດສົ່ງຂ່າວມາໃຕ້ຄອມເມັນກໍແລ້ວກັນ. ຫຼາຍຄົນຫຼາຍແນວຄິດ ຫຼາຍຄົນຫຼາຍຄວາມເຊື່ອ. ຝາກໄວ້ສ່ຳນີ້. ສະບາຍດີ.